พี่มีเมียหรือเปล่าคะ อ๋อ เมียพี่ตายไปแล้ว พรุ่งนี้ก็ครบ 100 วันแล้ว ຊັກຜ້າ ຍາມໃດມຶງຊິຊັກຜ້າ? ໂອ້ຍ ເປັນປີແລ້ວ ເປັນປີແລ້ວ ຜ້າບໍ່ຊັກ ຊັກ ກູຊິໄປອາບນ້ຳ. ກູບໍ່ເຮັດມຶງດອກ ອີປອບມຶງ ກູມາເອົາຜ້າມາອາບນ້ຳ ມາຫຍັງສອງສາມຜືນນີ້. ເຮີ້ຍ ເຮີ້ຍ. ເຮີ້ຍ ກູງາມຢູ່ບໍ່? ຕອບຄວາມຈິງເດີ. ງາມອະ. ມຶງຕໍແຫຼ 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 ມຶງບໍ່ຮັກກູແມ່ນບໍ່? ຟັນກູບໍ່ທັນແປງ ຂີ້ກູບໍ່ທັນຜີ ນ້ຳກູບໍ່ທັນອາບ ງາມຈັ່ງໃດ? ມຶງຕໍແຫຼ ມຶງຕໍແຫຼ ມຶງຕໍແຫຼ. ພີ່ນ້ອງເອີຍ ມື້ນີ້ກະ ໝໍຈະຮອດປີໃໝ່ແລ້ວພີ່ນ້ອງເອີຍເນາະ ມື້ນີ້ກະຊິມາໃຫ້ຂອງຂວັນອີ່ອຶ່ງພີ່ນ້ອງເອີຍເນາະ ທີ່ສູ້ມານຳກັນພີ່ນ້ອງ ຕັ້ງແຕ່ຫຼິ້ນເຟສບຸກມາພີ່ນ້ອງ ກະມີທອງສະສົມມ້ຽນເນາະ ມື້ນີ້ກະຊິມາມອບເປັນຂອງຂວັນອີ່ອຶ່ງ. ເພິ່ນຫົວກໍມາເຊີໄພພີ່ນ້ອງ ເພາະວ່າເຮົາກໍບໍ່ຮູ້ວ່າເພິ່ນໄປສະສົມໄວ້ຕອນໃດເນາະ ເພາະວ່າເງິນກໍໃຫ້ເພິ່ນເກັບເບິດພີ່ນ້ອງ ຈັກໄດ້ເທົ່າໃດແລ້ວເຮົາກໍບໍ່ຈັກເນາະ. ຫຼາຍບາດຢູ່ພີ່ນ້ອງ ກໍຫຼາຍບາດຢູ່. ແມ່ນນີ້ ເພິ່ນມາເຊີໄພພີ່ນ້ອງ. ຫຼາຍບາດຢູ່ ເກັບມ້ຽນ. ໂອ້ຍ. ໃຫ້ພີ່ນ້ອງເບິ່ງມື້ນີ້ ນີ້ພີ່ນ້ອງເອີຍ ນ້ຳພັກນ້ຳແລງເດີ ນ້ຳພັກນ້ຳແລງພີ່ນ້ອງ. ອັນນີ້ນ້ຳພັກນ້ຳແລງເຮົາສອງຄົນພີ່ນ້ອງ ຈະຊື້ໃຫ້ຂ້ອຍເວີຍ. ຊື້ໃຫ້ ອັນນີ້ປະມານ ຂອບໃຈເດີ. 10 ກວ່າບາດນີ້ແຫຼະ ແຕ່ກໍຈຳບໍ່ໄດ້ວ່າ 10 ບາດ. ຈະເອົາເງິນມາແຕ່ໃສຊື້ຫຼາຍເປັນ 10 ກວ່າບາດ ທອງບາດລະ 60,000 ກວ່າ. ຕົວນີ້ກ້ອນໃຫຍ່ຕົວນີ້. ປ້າ. ຕົວນີ້ກໍຄືຂອງຂວັນອີ່ອຶ່ງພີ່ນ້ອງເອີຍນະ. ມັນຂໍກັດເບິ່ງແດ່ ມັນແມ່ນທອງແທ້ຢູ່ບໍ່? ມັນກໍແປກໆນະ. ເປັນຫຍັງ? ມັນແປກໆນະ. ແປກຫຍັງນະ? ທອງອີ່ຫຍັງແນວນີ້? ກັດອີ່ຫຍັງ? ທອງອີ່ຫຍັງນະແນວນີ້? ເອົ້າ. ມັນແມ່ນແນວຫຼິ້ນບໍ່ ບັກທັດ? ຮະ? ມຶງຫຼິ້ນກັບຄວາມຮູ້ສຶກກູບໍ່? ມຶງຊິໄປໃສ? ຮະ? ໄປໃສ? ຊິໄປຊື້ເຫຼົ້າຂາວກິນອະ. ກູບໍ່ໃຫ້ມຶງໄປ. ເອົ້າ. ບໍ່ໃຫ້ໄປ ກິນແຕ່ເຫຼົ້າ. ກະຊ່າງແຫຼະຊັ້ນ ເຂົາວ່າກິນເຫຼົ້າມາເມົາ ກິນເຫຼົ້າມາເມົາແລ້ວກະຊິຈັບທ່າແບບແປກໆ ໃຫ້ແດດໆໆ ກະຊ່າງແຫຼະ. ໄປຊະຊັ້ນ. ຮະ? ໄປຊະ. ມີບໍ່ລະເງິນ? ເອົາ ເອົາໄປຊື້. ເບິດນີ້ເລີຍບໍ່? ກິນມັນມາເມົາເດີ. ໄປ ເຂົ້າໄປເຝົ້າມາເດີ. ເອີ ດຽວອ້າຍຊິມາ. ເຂົ້າໄປເຝົ້າມາໄດ໋. ເອີ. ຢ່າຖ້າເຫິງເດີ. ເຮີ້ຍ ເບິ່ງແດ່ ແນວກິນເຂົາຊື້ມາໃຫ້ກິນແຊບໆ ມື້ນີ້ເບິ່ງແດ່ ມີແຕ່ແນວແຊບໆ ເຮີ້ຍ ໄປໆໆ ເຂົາຊິພາໄປກິນ ໄປ. ເປັນຫຍັງອະ? ເຈັບບໍ່ອະ? ເຂົາຫຍອກອະ ເປັນຫຍັງເດີ? ເຮີ້ຍ ປີໃໝ່ນີ້ຂ້ອຍໃຫ້ເຈົ້າຂໍໄດ້ຢ່າງໜຶ່ງ ຂອງຂວັນເຈົ້າຢາກໄດ້ຫຍັງອະ? ເຂົາຊິໃຫ້ຂອງຂວັນຊິ້ນໜຶ່ງ ເພິ່ນຢາກໄດ້ຫຍັງປີໃໝ່? ຫຶ? ມຶງຊິໃຫ້ກູໄດ້ຕິ? ກໍກູວ່າ ໃຫ້ໄດ້ ຂໍມາຢ່າງໜຶ່ງ. ກູກໍບໍ່ຂໍຫຍັງຫຼາຍດອກ ຄັນມຶງຊິໃຫ້ກູ ກູຂໍເມຍນ້ອຍຄົນໜຶ່ງ ໄດ້ບໍ່ລະ? ຍົກເວັ້ນອັນນີ້ ຍົກເວັ້ນອັນນີ້. ກູຈະໄດ້ນີ້. ຍົກເວັ້ນອັນນີ້ອັນໜຶ່ງ ເວົ້າມາ ເອົາຫຍັງ? ບໍ່ເອົາແລ້ວ ຄືຊິບໍ່ມີຫຍັງຈະໄດ້ແລ້ວລະ ເປັນນອກຈາກຫັ້ນ. ເອົາ ມື້ອື່ນເປັນວັນພະ ມື້ນີ້ກໍຊິມາໄຫວ້ຜົວຕາມເຄີຍເດີພີ່ນ້ອງເດີ. ຄືຂ້ອຍບອກຫັ້ນແຫຼະ ແລ້ວແຕ່ຄວາມເຊື່ອເດີ ໃຜທີ່ເຊື່ອ ໃຜທີ່ເຮັດໄດ້ກໍອາດຊິ ຊີວິດກໍອາດຊິລາບລື່ນດີຂຶ້ນກໍໄດ້ເນາະພີ່ນ້ອງເນາະ. ແລະຊິລອງ ເຮົາກໍເຮັດມາຫຼາຍປີເນາະພີ່ນ້ອງ ຕັ້ງແຕ່ເອົາກັນພຸ້ນແຫຼະ. ເດີແມວເອີຍ ມື້ນີ້ເມຍມາຂໍຂະມາແມວ ຂໍໃຫ້ແມວຢູ່ດີມີແຮງ ມີແຕ່ຄວາມສຸກຄວາມຈະເລີນ ອາຍຸໝັ້ນຂວັນຍືນ ຢູ່ເຢັນເປັນສຸກ. ມີແຕ່ຄົນຮັກຄົນຫອມ ມີແຕ່ເງິນທອງໄຫຼເຂົ້າກະເປົາ ຊີວິດຄູ່ລາບລື່ນ. ສິ່ງໃດທີ່ເມຍເຮັດບໍ່ດີນຳ ກໍຂໍໃຫ້ແມວອະໄພເມຍ ບໍ່ໃຫ້ມີບາບມີເວນຕໍ່ກັນ ໃຫ້ອະໄພເຊິ່ງກັນແລະກັນ ຊີວິດຄູ່ລາບລື່ນເລີຍ ແມ່ນບໍ່? ແຄ່ນີ້ແຫຼະພີ່ນ້ອງ ງ່າຍໆ ສະບາຍໆ ໃຜທີ່ເຮັດໄດ້ກໍຖືວ່າດີພີ່ນ້ອງ. ເຊື່ອຄຳອັນບູຮານເພິ່ນເວົ້າເນາະ ແຕ່ພໍ່ແຕ່ແມ່ເພິ່ນກໍວ່າ ຄັນບາຍຜົວກໍຊີວິດຊິດີຂຶ້ນ ແມ່ນບໍ່? ໄປແລ້ວ ຊິໄປໃສ? ເຂົາຂໍໂທດ. ເຈັບບໍ່? ເຈັບບໍ່ທີ່ຮັກ? ໂອ້ ໂອ້ ເຈັບ ໂອ້ ເຈັບ ເຈັບບໍ່? ເຈັບບໍ່ທີ່ຮັກ? ເຈັບບໍ່? ເຈັບບໍ່? ຢ່າ ຢ່າ ເຈັບບໍ່? ເຈັບບໍ່? ຢ່າ ຢ່າ ເອົາແມ່ ໃຫ້ມັນໃຈ ເອົາແມ່ ບອກກູຊິ ຂໍໂທດ ຂໍໂທດ ວາງອາວຸດ ວາງອາວຸດ ວາງ ເອົາກູໄປນອນ ກູ